ཨ་ཞ་ཨ་མ་ཚང་མའི་ཕྱོགས་ནས་ཐུགས་རྗེ་ཆེ་གནང་རྒྱུ་ཡ་ལེ། དེ་ནས་མཉམ་པོ་དེ་ནས་ཨེ་པེགས་བོ་ཌི་གཞོན་ནུ་ཚོགས་པ་དང་ཨེ་པེགས་བོ་ཌི་ཨོ་ཇི་ཨེམ་ཨེན་བཀའ་ཚེ་རིང་རྡོ་རྗེ་ལགས་གཙོས་པའི་ཨེ་པེགས་བོ་ཌི་མེམ་བར་ལྷན་རྒྱས་ལ་ཇུ་ཐུགས་རྗེ་ཆེ། དེ་རིང་ནང་ངའི་ཟ་ཤ་ངོ་རྒོལ་བོ་ཞག་མ་གསུམ་པ་ཡིན། ཀའོ་ཁེ་ཏེ་སག་ན་ང་ཅིམ་འདྲེ་ནས་ཡིན། དེ་བོ་ང་ཅང་ཝོ་ལན་ཊི་ཡར་ལེ་ཡོངས་ཏེ་ཡིན། ཡུལ་ལེ་ཕྱོགས་ནས་ང་ཁྲལ་ལ་ལམ་བཅུག་སྟེ་མན། དང་གང་བཅུག་ལེ་གསར་ཆ་པོ་མཐོང་བ་ཅིག་དང་དེ་ནས་ང་སྙིང་ནས་བདེན་པའི་ནང་ཚེར་ཀ་ཡོངས། ཡིན་ན་ཟུ་ང་མི་མེད་མཁན་དང་དེ་ན་ཡིན་མཁན་ཅིག་ཡིན་ཡིན་ཅིག་གི་སང་། དེ་ནས་ང་དང་མི་མེད་མཁན་དང་ཅི་ཏུ་རོ་ཞིག་ཡོད་ནང་དེ་བོ་ཕིར་ཧལ་ཅིག་ཕི་ཡ་བསམ་པ་ཡིག་དང་ཅིག་དང་མཉམ་པོ་ཞག་མ་ལྔ་ཞིག་ཚུགས་ཆེ་ཅང་ཆ་ཅེས་མེད་ར་ཧ་ལ་བསམ་མཁན་ནས་བསམ་པ་ཡོངས། ཀའོ་ཀ་ལེ་དུས་ཚོད་པོ་ཨི་ཙམ་རིན་ཅན་ཅིག་ཡིན་ནོག། ཁོང་ངི་དུས་ཚོད་རིན་ཅན་ཀུན་ཐིངས་ཏེ་ང་དང་ཚང་མས་ལ་དྭགས་པའི་རྒྱབ་སྐྱོར་མདུན་སྐྱོར་མཛད་དེ་ཁོང་ང་དང་ཕི་ཡ་ཞག་མ་21་ཟ་ཤ་ངོ་རྒོལ་ལ་བཞུགས་ཏེ་དེ་ནས་ཁོང་རང་དུས་ཚོད་རིན་ཅན་པོ་ང་དང་ལ་དྭགས་པ་ཚང་མའི་ཕི་ཡ་སལ་ཧ་ལ་ལེ། དེ་ནས་ང་དང་ཨ་མ་བུ་མོ་ཚང་མ་དེ་འོ་བསམ་མ་དགོས། དེ་རིང་ཁམས་པའི་ནང་ང་ཨི་ལས་ཤིག་རག་བསམ་སྟེ་བཞུགས་ས་མ་མཛད་ད། དེ་རིང་ལས་པོ་བ་དེ་ནས་གཟིགས་ཏེ་བཞུགས་ན་ཡོང་ཤེས་ཤ་ནས་དེ་ནས་ང་དང་ལོ་ཚང་མ་བོ་མ་ནས་ལུས་ཆ་ཅེས་ཡིན་ནོག་ཡ་ལེ། དེ་རིང་བདེན་པའི་ནང་ག་ལེ་ང་དང་ཨི་ཙམ་ལམ་བཟང་པོ་ཞིག་སྟན་ན་མཛད་དེ་ནོག། ག་ལམ་བཟང་པོ་བོ་དེ་རིང་ང་དང་དེ་རིང་གྲི་ཏུ་ག་ཁུར་ཏེ་རྡོ་ཡུག་རྡོ་ཁུར་ཏེ་ནོར་དགོས་མ་ནས་མེད་པ་ང་དང་མ་ང་དང་གཟུགས་པོའི་ཀ་ནག་སྟན་ནས་ཅིག་ང་དང་མ་ནས་ཅང་གང་དོན་ཏང་མ་དོན་ན་ལ་ཟ་ཤ་ངོ་རྒོལ་ལ་བཞུགས་ཏེ་ང་དང་གཟུགས་པོའི་ཀ་ནག་སྟན་ནས་ཅིག་དེ་ནས་ཁོང་ལམ་ཞིག་སྟན་ན་མཛད་དེ་ནོག། ཀ་འོ་དེ་ཟ་ནས་གན་དྷི་ཇི་ང་དང་ལམ་ཞིག་སྟན་ན་མཛད་ཀྱག་དེ་ན་ཙོགས་ས་ལེ། དེ་ན་མཉམ་པོ་ཞུ་ཅེས་དེ་བང་རག་ཟེར་ནས་ང་དང་དེ་སང་སྔན་ལ་རྒྱ་གར་གཞུང་ཡིན་ན་ཨ་ན་ཧ་ཟ་རི་གཞུང་ཅིག་ཡོད་པིན། ཁོང་ངི་དེ་ནས་དེ་ཟུག་ཞིག་མཛད་ཨེན་ཊི་ཀོ་རབ་ཤན་བིལ་དང་ལོག་པཱལ་ལི་བིལ་ལི་ཕི་ཡ་ཀོང་རེས་པར་ཊི་ཡ་དེ་ཟ་ནས་རྒྱལ་ཁ་ཧྲན་ཏེ་ཐོབ་པ་པིན། དེ་ནང་ནང་ཁོང་ངི་ཞག་མ་17་ནས་ཟ་ཤ་ངོ་རྒོལ་ཅིག་མཛད་ཧ་ལ་ལེ། དེ་འོན་ཟ་ནས་དེ་ནས་ཁོང་ངི་རྒྱབ་ནས་དེ་ནས་ང་དང་དག་ས་བི་ཇེ་པི་གོ་མེན་ན་ཨི་ཙམ་ཁོང་ན་ཧི་ལིང་ཤོར་ཨི་ཙམ་ཁོང་ན་མ་ནས་ཀུ་ཅོ་ཤོར་ཨེག་དམ་ཅིག་ག་ཁོང་བིལ་ལུ་ན་ཟུག་མཛད་དེ་ཁོང་ང་དག་ས་ག་ཟུག་ཞིག་ན་བོར་ཏེ་འདུག་ཞུ་ན་ང་དེ་ས་ང་སར་པན་ཤེ་ཡོད་པིན། ང་ཞ་ཨ་ན་ཧ་ཟ་རི་ཀ་ཀ་བཞུགས་ས་དེ་ཇ་ཡི་ཀ་ང་ཞ་ཆ་ཅེས་སི་མོ་ཀ་ཐོབ། ཁོང་ནང་མཇལ་ཅེས་སི་མོ་ཀ་ཐོབ། ཁོང་ང་གོ་མེན་གཞུང་ཕྱོགས་ནས་དག་ས་བི་ཇེ་པི་གོ་མེན་ནི་ཕྱོགས་ནས་ཨི་ཙམ་སྲུང་སྐྱོབ་ས་ཏེ་འདུག་ག་ཁོང་སྲུང་སྐྱོབ་པོ་ཟེར་པ་ལ་སེ་ན་བོར་ཏེ་འདུག་ཧ་ལ་ལེ། དེ་འོ་ང་དང་མན་ཏི་རི་ཆེན་མོ་བོ་ར་མི་རུ་བ་ལེ། དེ་ཟ་ནས་ར་ཧུལ་གན་དྷི་ཙོགས་ཤྲི་མ་ཏི་ཨིན་དི་ར་གན་དྷི་ཙོགས་ཀུན་ཡོད་ཟ་ནས་ཟེར་པ་ལ་སེ་ན་བོར་ཏེ་ནོག་པ། དེ་ཙོགས་སེ་སྲུང་སྐྱོབ་ས་ཏེ་དེ་ནས་ཁོང་བོ་ར་མཛད་དེ་འདུག་ག་བི་ཇེ་པི་གོ་མེན་ནས་དེ་ཙམ་རིན་ཅན་མཛད་དེ། མཉམ་པོ་ཁོང་དེ་ནས་ཁ་ཏིར་ད་རི་ཅོ་ལ་རྒྱབ་སྐྱོར་མདུན་སྐྱོར་ར་བོ་ར་ལ་ཁོང་ང་ཀ་མན་ཌོ་20་སང་ང་འདུག་ཡ་ལེ། ཅིག་ཅིག་ཁོང་ཡ་ཤོག་ག་བཞུགས་འདུག་ཅིག་ཅིག་ཡོན་ཅོག་ག་བཞུགས་འདུག་ཁོང་ང་ཀ་ཨ་ཟུག་ཏེ། ཁོང་ང་ཐུག་ཅེས་སི་ཕི་ཡ་ང་དང་མ་ནི་ཨི་ཙམ་པར་མི་ཤན་ལེན་ཏེ་ཕ་ལན་ཅིག་གོར་ས་ཤུགས་ཏེ་མ་ནི་ང་དང་ཁོང་ནང་ཐུག་ག་མེད། དེ་བོ་ཅི་ཕི་ཡ་ཡིན་ནོག་ཟེར་ན། ཁོང་ང་ཕན་ཐོགས་པ་སང་ན་ཁོང་ང་དེ་ཙམ་མཛད་ས་ལ་ལེ། དེ་རིང་ལ་དྭགས་པའི་ཨི་ཙམ་ཀུ་ཅོ་བཏང་མཁན་པོ་ལ་དྭགས་པའི་མིང་ཨི་ཙམ་ཚུགས་པ་སྲུང་སྐྱོབ་མཁན་པོ་ཀ་བོ་ང་དང་ལ་དྭགས་སི་ཧི་རོ་ཞུ་ནང་ལ་དྭགས་སི་སྤྱི་བའི་གཙུག་རྒྱན་ཞུ་ནང་དེ་ནས་གང་བཅུག་ལེ་བདེན་པའི་ནང་ང་དང་ལ་དྭགས་པ་ཚང་མའི་སྤྱི་བའི་གཙུག་རྒྱན་ཙོགས་ནོག། ང་དེའི་ཨ་ཝ་སོ་ཁྱེར་ཀ་ན་ནོག། ཁོང་ངི་ཞལ་ལྟ་ནང་ཁོང་ངི་ཨི་ཟ་ཤ་ངོ་རྒོལ་ལ་ཁོང་ངི་མ་ནས་ནང་སྟག་མ་སལ། ཁོང་ངི་མ་ནས་དྲི་སོ་མི་སལ་ཅེས། མཉམ་པོ་ང་དང་གོ་མེན་ནས་ཨི་ཟུག་ལ་དྭགས་ཨ་ཟུག་ཨིན་ཌི་ཡ་དེ་ནས་མ་མང་པོ་ཞིག་ཅ་ན་ལེ་ཀྱག། དེ་ཚང་མའི་ཀ་སྟན་ན་མ་མཛད་ད་ནོག་ཡ་ལེ། དེ་ཅ་ན་ཆེན་མོ་ཚང་མའི་ཀ་ཅི་ཡ་ཞུ་ཡོད་ན། ཅི་ཡ་ཞུ་ཡོད་ན་དེ་བོ་སྟན་ན་ཅིག་དང་ཁོང་རང་ཚང་མ་ཁྲེལ་བ་ཕོག་ག་ཀྱག། ཀ་བོ་ཁྱེར་ཏེ་སང་ན་ཨི་ཙམ་ང་དང་ཨི་ཀ་ནས་ཟ་ཤ་ངོ་རྒོལ་ལ་བཞུགས་ཏེ། དེ་བོ་ཁོང་ཨི་ཟུག་མི་ཨ་ཟུག་ཞིག་མ་ནོག། དེ་ནས་ཁོང་ཨི་ཙམ་འཛིན་རྟགས་ཀུན་དེ་ནས་ང་དང་ཨིན་ཌི་ཡ་གཅིག་པའི་ནང་ནས་འཛིན་རྟགས་ཐོབ་མཁན་ཅིག་མ་ནོག། ནེ་ཤ་ནལ་ལེ་ཝལ་ལི་ཀ་ནས་འཛིན་རྟགས་བསྣམས་ཏེ་བཞུགས་མཁན་ནི་དེ་ནས་ཨ་ཟུག་ཞིག་ཡིན་ནོག་ལེ། ང་དང་ནེ་ཏ་མི་ཞུ་གུ་རུ་ཞུ་ཅེས་ཟེར་ནོག། ཁོང་ནེ་ཏ་ཞུ་ཨ་མ་ནོག། ཁོང་ཙོགས་ན་གུ་རུ་ཞུ་ཅེས་ཟེར་ནོག་ཡ་ལེ། ནེ་ཏ་འོ་དག་ས་ང་དང་ཀུར་སི་ཡ་ལྟས་ཏེ་བཞུགས་མཁན་ན་ནེ་ཏ་ཞུ་ནོག། ཀ་འོ་དེ་ནས་ཀུར་སི་བདེན་པའི་བདེན་པའི་ནེ་ཏ་ནང་གུ་རུ་ནང་མ་མང་པོ་ཕ་རག་གི་ཀྱག་ཡ་ལེ། ནེ་ཏ་འོ་ཁྱེར་ཏེ་སང་ན་ང་དང་ཀུར་སི་ཞིག་ཕི་ཡ་ཀུ་ཅོ་ས་ལ་ཏོ་ཀུར་སི་ཕི་ཡ་རྒྱབ་ནས་ང་དང་ཚང་མ་ཅོར་མ་ཅོར་ཏོ། དེ་རིང་ཨི་ཕའི་དང་ལེན་ན་ན་དེ་བོ་ག་ལ་ཆ་ནོག་ཡ་ལེ། དེ་བོ་ཞོ་ནོག་དེ་ལ་གུ་རུ་བོ་ཞུ་ན་ང་དང་ཚང་མ་འགྲིག་སྟེ་ཅིག་ཅིག་ཅིག་ཏོག་ཏོག་ཅོས་ཏེ་ཆོས་ལུགས་མཐུན་སྒྲིལ་བོ་རྒྱལ་མ་ནི་རྒྱལ་ན་ཁྱེར་ཅེས་སི་ཅ་ཡ་དེ་ན་རྒད་པོ་མེད་རྒད་མོ་སྟོན་པ་མེད་ཅི་ཚང་མ་མཉམ་པོ་ཁྲིད་དེ་འགྲུལ་མཁན་པ་ང་དང་གུ་རུ་ཞུ་ཅེས་སི་ནོག་ཧ་ལ་ལེ། ཁོང་ང་དེ་གུ་རུ་བཞུགས་ཏེ་ཡིན་པས། དེ་ནས་ཁོང་ཨི་ཟུག་པ་གསར་རྒྱག་པ་ཁོང་མ་ཧྲན་ཏེ་ནང་མེད་མཛད་དེ་དེ་ཀ་ནན་མ་དེ་ནས་དེ་རིང་ང་དང་ཨ་མ་ལེ་ཚང་མ་བིངས་ཏེ་བཞུགས་པ་ཅིག་དང་མཉམ་པོ་ག་ཟུག་ཤོད་ཀྱག་པ་ནང་པོ་དེ་རིང་ང་དང་ཚང་མ་བསམ་མ་མཛད། ཨ་མ་ལེ་ཚང་མ་བིངས་ཏེ་བཞུགས་པ་ཅིག་དང་ན་ཧ་ལམ་ཁོ་རང་ཁ་རབ་སོང་སྟེ་ཡོད་ཀྱག་ཡ། ཕྲུ་གུ་ཞིག་ལྡན་ཏེ་པེ་ཤག་ཡོད་ཀྱག་ལེ། ཁོ་ཨ་མ་མེད་ན་དེ་ཕྲུ་གུ་བ་ཨ་མ་མེད་ན་ཡང་ཁོ་རང་ཨ་ཟུག་ཤིག་ན་འདུག་ག་ནོག་ལེ། ཁར་ཇི་དང་ཀན་ཇི་དང་ཅི་ཚང་མ་ཞིག་ཨ་མ་གོ་ཤེན་པ་གོ་ས་མི་རོ་ལེ། དེ་ཡིན་ནང་ཨ་མ་ལེ་ཚང་མ་དེ་ཐུག་ས་ན་འོ་ནམས་ཏེ་དེ་རིང་ཨི་ཀ་སྐྱོད་དེ་འདུག། དགུང་ལོ་70་སྐྱོད་ཀ་ནང་བཞུགས་འདུག། དེ་ནི་མ་དེ་འོ་ང་དང་ཚང་མའི་ཕི་ཡ་བུ་མོ་ཚང་མའི་ཕི་ཡ་སྤར་ཡིན་ནོག་ཡ་ལེ། དེ་ ཏེ་ནེ་ཉེ་ཞ་ཏེ་ནེ་དག་ས་ཙམ་ཉན་ཏེ་ནེ་ང་ཏང་ཚང་མས་ཏེ་བོ་ཞུས་ཏེ་ནོག། དང་ཡོང་ཅེས་ཤ་ནི་དུས་ཀུན་ནེ་ན་ང་ཏང་ཀ་སོ་ནང་ཅུག་ལེ་ཞལ་གདོང་མཐོང་བ་ཅིག་དང་ང་ཞ་མ་ཧྲན་ཏེ་ཚེར་ཀ་ཡོང་རག་མོལ་ཏེ་ཚང་མ་གདོང་དཀར་སི་མཆི་མ་ས་ལེན་སྐྱོད་དེ་ནོག། ཏེ་བོ་ད་རུང་ང་ཏང་ཀ་ལེ་ཨི་ཙོགས་སེ་གནས་སྟངས་གནས་ལུགས་པོ་མཛད་མ་དགོས། ད་རུང་ཡང་ང་ཏི་རྒྱབ་ནེ་ཨི་ཀ་ཟ་ཤ་དངོས་པོ་ལ་ཞུགས་མི་དགོས་ཤེས་སི་ཕི་ཡ་ང་ཏང་ཚང་མ་རུས་མཛད་དེ། ད་རུང་ཨ་ཅེ་ནོ་མོ་ཚང་མ་བིང་ང་མཛད་ཞུས་ཏེ་ནི་ཡ་བིང་སྟེ་ཨིན་ནོག། ཕིར་བི་ད་རུང་ང་ཏང་མ་བིང་ན་ཏེ་ནི་ང་ཏང་སྤེ་ར་བོ་ཤུགས་ཆེ་རིག་ཆ་ནོག། ཏེ་སྟིང་ནེ་ང་ཏང་གཞོན་ནུ་བཞུགས་ས་ཏོ་དགེ་ཚུལ་མ་ཆོས་མཛད་སུ་བཞུགས་ན་ང་ཏང་བཞུགས་ཤེས་ཨིན་ནོག། ཁོང་ནེ་ཚིར་ཚིར་ཚིར་ལ་མཛད་དེ་ཀྱག་ཧ་ལ་ལེ། ཉམ་པོ་ང་ཏེ་ནེ་བདེན་པའི་ནང་སུ་ཕོག་ནང་ཕོག་ཏེ་བོ་ང་ཅང་ཆ་ཅེས་མེད་རག། ང་ནི་ང་རང་ཅང་ཐུགས་ཤེས་ང་ཏང་མེད། འཇིགས་སང་མེད་རག། ང་ཏང་ཚང་མ་ཁྱེར་རེ་སང་ན་མདང་ཚུགས་པ་21་དིན་ཚུགས་པ་ཨི་ཀ་མེ་ཌི་ཀལ་ཀེམ་པོ་བོར་ཏེ་ཡོད་པིན་ཧ་ལ་ལེ། ཅི་ཡ་ཞུ་ན་ཀ་ལེ་བཞུགས་པ་སང་ན་མེ་ཌི་ཀལ་ཀེམ་པོ་མི་བོར་ཁ་མེད་ཅིག་ཡོད་པིན་ཁོ་ན། དེ་རིང་ཀ་ལེ་གཟུགས་པོ་ཨེ་ཤན་པོ་ཐོན་ཏེ་སྐྱོད་ད་ཅིག་དང་མཇུག་མ་མཇུག་མ་ནེ་མེ་ཌི་ཀལ་ལེ་གཟུགས་པོ་སྟབས་སེ་ནང་ཁྱེར། ཏེ་ནེ་ཁྱེར་ར་ཅིག་དང་ཡང་མ་ཐོན་པ་ནོག། ཅི་ཡ་ཞུ་ན་ཨི་ཨ་མ་བུ་མོ་ཚང་མའི་འཇལ་བོ་འཇལ་མ་ནོག་ཨ་ལེ། ཨི་ཨ་མ་བུ་མོ་ཚང་མའི་ཤོག་ཤོག་མ་ནོག་ཨ་ལེ། མདང་ཚར་ན་ཅིག་ཅི་ཡ་སྒོ་ཙག་བཏང་སྟེ་བི་པི་སོང་སྟེ་ཨི་ཙམ་ཧྲན་ཏེ་ཟུར་མོ་འདུག་ཡ་ལེ། ཀ་ར་ཁེར་ཆེན་བསམ་སྟེ། ཁོང་ངོ་ནེ་བོ་འདུག། མོ་བཱའིལ་ནམ་བར་ཞིག་བོར་ར་མཛད་དེ་འདུག་ལོ། མོ་བཱའིལ་ནམ་བར་རི་ཀ་ཕོན་བཏང་སྟེ་འདུག་ཨིན་སུ་འདུག་ཨིན་ལེ། ང་ཏང་ཟུར་མོ་ཡོང་ཅི་མི་བ་ལེ། ཕོན་བཏང་ཅེས་སི་བསམ་པའི་ཡོང་བ་མ་ནོག་པ། ཨི་ཀ་ཡོད་ན་ང་ཏང་མན་ཆད་པོ་དེ་ནི་ཀ་ཅོ་ཅེས་སི་ནོག། ཨི་བོ་ངས་ཅང་ང་སུའང་ཕོག་ག་ཏོ་སུ་ཕོག་མེད་ཏོ་དེ་ན་ང་ཕ་རག་ཆ་ཅེས་མེད་ཡ་ལེ། ཅི་ཡ་ཟེར་ན་ཨི་བོ་ང་ཏང་ཚང་མའི་ཟིན་ད་གི་ས་བ་ལེ་ནོག། ང་ཏང་ཚང་མ་མི་ཚེ་ཞིག་ན་སྲོག་ཡོད་ཁན་ཅིག་ནོག་པ། ཨ་མ་བུ་མོ་ཚང་མ་ཅི་སྲོག་མེད་ཀྱག་ལེ། དབུགས་མེད་ཀྱག་ལེ། དེ་རིང་ཨི་ཨ་མ་བུ་མོ་ཚང་ཀའོ་ཨེ་ལེག་ཤན་ཟ་ནེ་ཁོང་ཚང་མ་མོ་ར་ཅོས་ཏེ་ཀོ་ལ། ཀོ་ལ་ད་ལེ་ལེ། ཨ་མ་བུ་མོ་ཚང་ཀ་མོ་ར་ཅོས་ཏེ་ཀོ་ལ། དེ་ན་ཨ་མ་བུ་མོ་ཚང་མ་ཅིག་ཅིག་སིཊ་ཐོབ་པ་ནེ་ཐོབ་ཏུ་བ་ལེ། དེ་རིང་ཧིལ་ཀོན་ས་ལ་བཞུགས་སང་ལེ། དེ་ནེ་དེ་ན་ཅིག་ཅིག་འདུག་ག་ལེ། ང་ཏང་བུ་མོ་ཅིག་ཅིག་བཏང་གི་འདུག་ག་ལེ། དེ་བོ་ཆ་ན་ང་ཏང་མ་ཐོན་པ་ནོག་ཡ་ལེ། ཨི་བུ་མོ་ཚང་གི་འཇན་པོ་འཇན་མ་ཐེ་ས་ཁོང་ནེ་ཨི་ཟུག་ཅོ་རུ་ཉམ་པོ་ཉམ་པོ་དེ་ནེ་ཨི་བུ་མོ་ཚང་ཀ་པོ་ཐོ་རེ་ཤི་དེ་ན་ཁོ་ཚང་ཀ་ཁྲིད་དེ་འགྲུལ་ལ་ནོག་པ། ཡང་ངུ་ཤོ་ངོ་ནེ་ཚང་མས་ཁྲིད་དེ་འགྲུལ་ལ་ནོག་པ། དེ་བོ་འགྲུལ་ལ་ཅིག་དང་དེ་ནེ་དེ་བོ་ཁོང་ངོ་ནེ་ཀུར་སི་བོ་ནེ་ན་མཛད་འདུག། ཉམ་པོ་ངས་དེ་རིང་ཤི་བའི་པི་ཡ་ལང་མི་ཟེར་ཁ་མེད་ཆ་ཡ་ལེ། ཅི་ཡ་ཞུ་ན་ཤིད་པོ་དེ་ནི་ཡུ་ནེ་བཞག་སྟེ་ཐོབ་ཐུབ། ཨི་ཉམ་ཆུང་ཉལ་བ་ཅན་ཚང་ཀ་ཐང་ཐལ་བ་དེ་དུལ་སོག་པོ་ཚང་མེད་ན་ཁོང་ཚང་མ་བཞུགས་པ། མཇུག་མ་ཀ་ནེ་ཕ་ཡ་ད་ཁོང་ཁ་ཅིག་ནན་པ། དེ་རིང་ཚུ་ནེ་ད་ཞིག་ན་མ་ཡིན་ན་ཡོང་ང་ཅི་ན་ནོ་ལེ། ཁོང་ངོ་ན་ཕྲུ་གུ་མེད་ཀྱག་ལེ། ཁོང་ངོ་ན་ས་ཅི་དོ་ཀྱག་མེད་ཀྱག་ལེ། ཁོང་ངོ་ན་རྒྱ་གར་པའི་ཀ་ནེ་འཇིགས་སྣང་མེད་ཀྱག་ལེ། ཁོང་ངོ་ན་དེ་རྒྱ་གར་པའི་འཇིགས་སྣང་མེད་ཀྱག་ལེ། ཁོང་ངོ་ན་དེ་ཨིན་ཌ་སི་ཊི་ཆེན་མོ་ཚུགས་ན་འཇིགས་སྣང་མེད་ཀྱག་ལེ། སི་རིབ་ང་ཏང་ཨ་མ་བུ་མོ་ཚང་མ་ག་བོ་པ་ནང་དེ་ན་ཉམ་ཆུང་ཚང་ཀ་མ་ནེ་འཇིགས་སྣང་མེད་ཀྱག་ལེ། ང་ཏང་ཚང་མའི་སང་ཁོང་ངོ་ན་འཇིགས་སྣང་ཆེ་ཀྱག་ལེ་ཡོད་ན། དེ་རིང་ཁོང་ཚང་མ་ཀོན་ས་ལེ་ན་བཞུགས་ས་ཏོ་ཨེམ་པི་ཡ་བཞུགས་ས་ཏོ་ཅ་ཡ་ཅི་ཅི་ན་བཞུགས་ས་ན་ཐོ་རེ་སྟེང་ནེ་དེ་བོ་མི་གྲངས་མང་པོ་ཆེན་ཅིག་ཨི་སིག་ཤེ་ཌུལ་བོ་མ་ཐོབ་ན་ཁོང་རང་ཚང་མ་དེ་ནང་ན་ལངས་ཤེས་སི་ཨོ་ཀད་པོ་ཁོ་རང་མི་ལུས་ལེ། དེ་བོ་ལུས་སེ་ན་ལེ། དེ་རིང་གཟིགས་ས་ད་དང་དེ་ནེ་ང་ཏི་ནེ་ཏ་ཚང་མ་དེ་ཟུག་དེ་ཟུག་རིག་ན་བཞུགས་ཏེ་ང་ཏང་བཞུགས་མ་དགོས། དེ་རིང་ནེ་ཏ་ཀ་པར་ཊི་ན་སྟེན་ཀ་ནི་ནང་ཨི་ཀ་སྐྱོད་དེ་ཨ་མ་བུ་མོ་མདུན་ན་ཚིག་གསུམ་མོལ་ན་ཉེ་ཞའི་ཞལ་གོང་ལྐོག་སྟེ་ཁྱེར་ཅེས་མ་ནོག། ཉེ་ཞ་ང་ཞ་མ་ནེ་ཤུ་ཀུ་རི་ཡ་ཟེར་ཅེ་ནོག། བུ་མོ་ཚང་མའི་མདུན་ན་ཉེ་ཞ་སྐྱོད་ང་ཞ་དེ་བོ་པ་སྤ་ངན་མཐོན་པོ་ཚོར་ཅེས་རག་ཟེར་ཅེ་ནོག་ཡ་ལེ། དེ་བོ་ཚོར་ཅེས་མ་ནོག་ཅི་ཉེ་ཞ་ང་ཞའི་མདུན་ན་སྐྱོད་པ་ཁོང་མདུན་ན་ཅི་ཡ་མ་སྐྱོད་ད་ནི་ང་དེ་ཏི་ཅེས་མ་ནོག་པ་ཏི་ན་ལེ། མན་ཏང་ཁན་ཅིག་ང་ཏང་མན་ཏང་ཡོང་ན་ཉེ་རང་ང་ཞ་མན་ཏང་ཅི་ཡ་ཡོང་སྤེན་ཟེར་ང་དེ་འཛིང་མོ་མི་ཏང་ཏང་ཡིན་ན་ལེ། དེ་ན་ཙོགས་ལ་ཁོ་སུ་ནེ་ཏ་ཞིག་སྐྱོད་དེ་ང་དེ་མདུན་ན་ང་དེ་སྡུག་བསྔལ་བང་ཉན་ཏང་ན་ཁྲིག་ཡོད་ཀྱག་ལེ། ཨི་ཨ་མ་བུ་མོ་ཚང་མ་ཆ་སྡུག་ཉིར་སྡུག་ག་ལ་ཉི་མ་སྡུག་ག་ཡོངས་ཏེ་མན་ཀྱག་ཡ། ད་ཁོ་ཚང་མ་མ་ནེ་ནང་ཁམས་པའི་ལས་ཕངས་ཏེ་མ་འོངས་པའི་ལ་དྭགས་སི་ཕི་ཡ་མ་འོངས་པའི་ཕྲུ་གུ་ནེ་ཕི་ཡ་ཡོངས་ཏེ་ཀྱག། ཡོང་ཅེས་ཤ་ནེ་ཅི་དུས་སྐབས་སུ་ཟུར་པོ་རེ་ཕི་ཡ་དེ་ནེ་ང་ཏང་ཀུ་ཅོ་ས་བསྟན་ཀྱག་ཡ་ལེ། ཉམ་པོ་དེ་ནེ་ཨིན་ནེ་ཀ་ནེ་ང་ཏང་དེ་ཚང་ཀའི་འདྲ་པར་རུ་བཞུགས་ཅེས་ཟེར་ནོག། ཨི་ཉམ་ཆུང་ངལ་བ་ཅན་ཚང་ཀ་ཀ་ནེ་ཨིན་ཀ་ནོ། ཨིན་ནེ་ཀ་ནེ་ཨིན་ཀྱག། ཁོང་ངི་ནང་ཚང་ནང་ནེ་ཅི་མི་ཞིག་འདུག་ག་ལེ། ཨིན་ན་ནེ་ཏ་གྱུར་ཏེ་དེ་ནེ་མེད་འགྲོ་བ་དེ་གྲོངས་ཁན་ཚང་མའི་ཁྲོད་ནེ་མི་ཞིག་འདུག་ག་ལེ། དེ་མི་ཡོང་མེད་ཀྱག། ཁོ་དེ་པར་འོ་ནི་ཚོ་ཡོངས་ཀྱག། ང་ཏང་ཚོ་ག་ཡང་འོ་དེ་ཚོ་ག་ཀུ་ཅོ་བཏང་སྟེ་ཁོང་ན་འདུག་གུ་ལི་ཕོག་སྟེ་ཤི་ཀྱག། ཐོབ་ཅེས་པོ་སུ་ཐོབ་སྟེ་འདུག། དེ་རིང་མི་ཁ་ཅིག་ག་ཐོབ་སེ་མི་རུ་བ་ལེ། འོ་ན་འོ་ཧ་མེ་ཤ་ཆ་རུ་ཆོ་དེ་ལེ། དེ་རིང་ཚང་མ་ཉེ་ཞ་ཚང་མ་ཡོང་ཅེས་ཤ་ནེ་ལྡེམ་སྐུ་སྐུ་ཟ་ནེ་ལྡེམ་པའི་ནང་གིར་མོ་ང་ནང་སྐྱོ་ཨ། ཅ་ནང་འོ་མ་མར་འོ་མ་འཁྲུལ་ཏེ་མ་གཟིགས། བདེན་པའི་ནང་ཡོང་ཅེས་ཤ་ནེ་ནེ་ཏ་བོ། བསམ་པ་བཏང་སྟེ་སྙིང་ནེ་བསམ་པ་སལ་ཏེ་སྡང་དགོས་ཤེས་ཟེར་ནོག་ཡ་ལེ། དེ་རིང་ང་ཏང་ཧ་ཏི་ཞིག་ག་ཚོང་ལ་ཆ་ན། བུ་མོ་རེ་ཉོ་ནོག། སུ་རེ་ར་ཞིག་ཉོ་ནོག། དེ་སུ་རེ་ར་ཞིག་ང་ཏང་ལ་ལོག་ཏུ་ལོག་ཙམ་ཡོད་ལེ། ཨི་བོ་ཁྲིག་ཨིན་ནོག་ག། ཨི་བོ་ཁྲིག་མ་ནོག་པ། ཨི་ཀ་ལ་བོ་ཅི་ནོག། ཨེ་ཀོ་ལི་ཊི་ཅི་ནོག། ཨི་བོ་རིན་ཐང་པོ་བང་དེ་ཐོ་རེ་ནེ་ཏ་བང་དམ་ཟ་ནོག། དེ་ནེ་ཏ་བང་ནེ་ཀོ་ལི་ཊི་ཐིང་དགོས་ཤེས་ནོག་ལེ། དེ་ས་ནེ་ང་ཏང་ཚང་མ་ཅི་དགོས་ཤེས་ནོག། ཉེ་ཞ་ཚང་མ་ང་ཞ་ཨི་ཙམ་ཞིག་དར་ན་འདུག་སྟེ་ཟ་ནེ་ཤ་ཁེལ་ཏལ་པེ་ན་ཟེར་རང་ཉན་ཅེས་ཤིག་ཀྱག་ཡ་ལེ། ཀ་བོ་ནེ་ཞལ་རྫུན་ས་ཏེ་སྐོར་ལེ། ང་ཏི་ཕི་ཡ་ཨི་ཙམ་མགོ་སྐོར་ས་ཏེ་སྐོར་ལེ། དེ་བོ་མ་ཁྲེལ་བའི་སྤེ་ར་ནོག་ཡ་ལེ། ལ་དྭགས་པ་ཞིག་ཨིན་ཞིག་ལ་དྭགས་པ་མགོ་སྐོར་ སྐོར་ས་ན་དེ་སང་ཁྲེལ་བ་ཆེ་ཡ་ནི་ཀྱག། ལ་དྭགས་པའི་མི་མ་མང་པོ་ཞིག་མེད་ཀྱག། དེ་ཀུན་ན་ཨི་ཟམ་མགོ་སྐོར་ས་ལ་ན་དེ་ནི་ཡང་ཀ་བ་ཟེར་ཅེས་ཟེར། ང་དང་ལ་དྭགས་པ་ཚང་མ་སུ་ཞིག་ཡིན་ནའང་ཞི་བདེ་ནང་སྐྱིད་པོ་ནང་སེམས་པ་བདེ་བ་ཐར་ཀ་ནི་རོགས་པ། དེ་ནི་དེ་བ་ང་དང་ཁྲག་རླུང་ལངས་ཤུ་ཧྲོ་ལངས་ཤུ་དེ་ང་ན་ཚང་མ་ཐོ་རེ་ཨི་སྡུག་བསྔལ་བུ་ཞེར་མ་གོས་ལེ། ཉེ་ཞ་ཐོ་རེ་ཨི་ལེག་ཤན་ནི་དོ་ར་ལེ་བ་ཅི་ད་ཉམ་པོ། ཁོང་ནི་ཁ་དེ་ནི་ཁོ་ནི་ཡིན་ནོག་ད་མ་ནི་ཁོང་སྤེ་ར་ས་ཡིན་ནོག་ཟེར་ཁན་པོ་ད་ཉེ་ཞ་སྐྱོད་མ་གོས་ཞུ་དེ་ཉེ་ད་ཨི་ཀ་ནི་ང་དང་པེ་ལེ་ཁོ་རང་ཅིག་གུ་ར་ཏོ་མ་ག་དེའང་གུར་གོ་ཤེས་ཁག་ཅན་ཡིན་ནོག། ཨི་ནི་སང་ཀ་བ་དེ་ང་དང་ཅི་ཨི་ལེག་ཤན་ཕང་ཅེས་སི་འོས་པ་མེད་ཀྱག། འདེམས་བསྐོ་ཕང་ཅེས་སི་འོས་པ་མེད་ཀྱག། ཁོ་ཚང་ཀ་རང་རང་རང་ལ་ར་ཡ་ཡོད་ཀྱག། དེ་དེ་ཨི་ཚང་མ་ཟེར་ཅེས་སི་མི་རེ་རེ་ན་རེ་རེ་ཧ་གོ་ཀྱག་ཡ་ལེ། དེ་ཡོད་པ་སང་ན་ངས་ཞུས་ཏེ་ཅི་ཡ་ཟེར་ན་ང་དང་ཨི་མི་ཚང་ཀ་པོ་ཐོ་རེ་མོ་ར་ཅོས་ཏེ་ཁེ་ན་ཡང་ང་དང་དེ་ན་ལོར་ཡང་ང་དང་དེ་ན་ཡོད་ན་ལེབ་ཅེས་སི་ནོག། ཀ་དུས་པེ་ཀ་ང་དང་ཨིན་ན་ཙོགས་སི་ཀ་དར་ན་དེ་ཧ་མེ་ཤ་འདུ་ཤེས་སི་ནོག་ཡ་ལེ། དེ་ནི་ང་དང་དར་ན་བོ་དེ་ཅི་ཧ་མེ་ཤ་འདུག་སང་ད་བསམ་པ་ཡོང་ཅེས་ཤ་ནི་དུས་ཀུན་ནི་ན་ང་དང་བསམ་པ་སལ་ཏེ་དེ་ནི་ཅི་ཚང་མ་ནན་ཏན་སལ་དགོས་ཤེས་ཞུ་དེ་ནོག་ཡ་ལེ། ཡང་པོ་དེ་བོ་ཞུ་ཅེས་ཟག་དེ་ནི་ཉེ་ཞ་ཨེ་པེགས་བོ་ཌི་ནང་དེ་ནི་ཨེ་པེགས་བོ་ཌི་ཡུཐ་ཀུན་ན། དེ་ནི་ཨི་ནོ་ནོ་མ་ངའི་སྙིང་ནས་ཐུགས་རྗེ་ཆེ་ཞུ་དེ་ལ། ཁོ་རང་ན་ཕྱག་ལས་མ་མང་པོ་ཀྱག་སྡིག་པ་རེ་དགོས་ན་ཙམ་ཞིག་ཁོ་ནི་ལས་ཀུན་ཕངས་ཏེ་ཨི་རི་ན་ཁོ་ན་ས་ཕ་ཞིག་ཐོབ་ན་བསམ་སྟེ་རེ་བ་ན་ཡོད་ཀྱག། དེ་ནི་ང་ན་ཨི་བོ་གང་བཅུག་ལེ་དང་ཨི་ཨན་ཤན་པོ་ཐང་ཨི་ཟུག་པོ་མན་པིན། ཕརསྟ་ཊའིམ་ཁོང་ན་བཟོ་མཛད་དེ་པིན། ཧ་ཡ་ན་མཛད་པིན། དེ་ཟ་ནི་ཁོང་མཁར་རྫོང་ལ་སྐྱོད་ཅེས་སི་འདོད་པ་ཡོད་པིན། མཁར་རྫོང་ལ་སྐྱོད་ཅེས་ཟ་ད་ཅི་ད་ཉམ་པོ་ང་ཞ་སར་པན་ཞིན་ཏན་དེ་ཟ་ནི་ང་ཞ་འགྲམ་ས་ནི་ཡོག་ཅིག་ཚུགས་པ་ལེ་ཀ་ལེ་ག་ལེ་དེ་ཟ་ནི་ལེ་མ་དེ་ཟ་ནི་ག་ལེ་ཨ་ཀ་སྐྱོད་མ་ཅུག་སོ་ཁ་ལ། དེ་ནི་ང་ཞ་ནང་དེ་ཀ་པོ་ཊེག་ཅར་ཡོག་སྟེ་དེ་སི་ནི་ག་ལེ་ཧ་ཡ་ལ་བཞུགས་སྟེ་འདུག། གཉིས་པ་འོ་དེ་ནི་ག་ལེ་ཡི་ཀ་བཞུགས་སྟེ་འདུག། ང་ད་ཧིན་དེ་སི་ཡི་དང་དེ་ཀ་ཆ་ཚིག་གཉིས་ཚིག་ག་ཟླ་བ་ཐུག་པའི་ན་ཕངས་སྟེ་འདུག། དེ་ཟ་ན་ཡང་ཅི་ག་ནི་ཡ་ད་ནང་ཞ་ལེ་ཡང་ང་ཞ་ཚང་མ་སོང་སྟེ། དེ་ནི་གསུམ་པ་འོ་ཡི་ནོག་ཡ་ལེ། དེ་སང་ང་ན་དེ་ནི་ང་ད་སིགས་ཤུ་རུ་རུ་ཕི་ཡ་ཀུ་ཅོ་བཏང་ཁན་ཕྲུ་གུ་ཚང་མ་ཡོད་པིན་ལེ། ཀ་ཀ་ཀུར་བཏང་སྟེ་ཀུར་ཅ་རི་བཏང་སྟེ་འདུག་སེ་པིན། སྡིག་པ་རེ་གུན་ན་གུན་ནི་གྲངས་མེད་ན་འདུག་སེ་པིན། ཊི་ཀ་ཉན་ཁན་མེད་པིན། དེ་ཟ་ན་པན་ཅ་ཡད་པོ་དེ་ཟ་ན་ཉམ་པོ་འགྲུལ་ཏེ་ཧ་མེ་ཤ་ཡོད་དེ་ཡོང་ཅེས་ཤ་ནི་དུས་ཀུན་ན་ངས་སུ་ཞིག་པན་ཅ་ཡད་ན་ཡོང་ནང་ཨི་ཙོགས་ཀུན་ན་རོགས་མཛད་དགོས་ཤེས་ཁག་ཅན་ནོག། ཙ་པིག་ཞིག་ཁ་པི་འཇུག་པའི་ས་ན་ནི་ཟིན་ད་གི་ཨི་ཟུག་པོ་བུད་དེ་ཆ་ནོག་ཡ། ཟེར་ཅེས་ཡོང་ཅེས་མ་ན་ནི་ཡོད་མདོག་ཞིག་གི་སང་ནོ་མདོག་ན་མདོག་ཞིག་རྒྱལ་ཟེར་ཏེ་ཡོད་མདོག་མདོག་ཞིག་ཡ་ཁྲུ་དེ་དག་ས་ཡོད་ངོ་ངོས་མི་ནུག་ཅང་ཅོ་ངོས་མི་ནུག་བཟོ་བཏང་ན་འདང་ཤེས་འདུག་ཟེར་ན་ནི་མེད་ཁན་སོང་ས་ནོག། ནས་པོ་ན་དེ་ནས་མདོག་མདོག་པོ་དེ་དེ་ལ་མོ་ཆ་ནོག། དྲག་པོ་ནོག། དེ་ནས་པོ་ཞིང་ང་ལྟ་བ་ཅི་དང་ནས་མ་མང་པོ་ཞིག་ཕེར་ཏེ་འོང་པ་ཡང་ཡོང་ནོག་ཡ། འོ་དེ་ཙོགས་བསམ་པ་ས་དེ་ཡོང་ཅེས་ཤ་ནི་དུས་ཟེར་ན་དེ་ནི་སུ་ཞིག་ཨི་ཟུག་ཞིག་ཡིན་ཅིག་གོ་བ་ནི་ཡུལ་ནི་གོ་བ་མེན་པ་ཞིག་ནི་བཏང་སྟེ་ཀ་ཟུག་དུས་ནི་ཞིག་ཡིན་ཅིག་གི། དེ་རིང་ཨ་མ་ཚོགས་པ་མང་པོ་རྒྱག་ལེ། ང་དང་ཧར་བཞག་ཡིན་ན་ཨ་མ་ཚོགས་པ་ཚང་མ་ཟིམས་ཏེ་བཞུགས་མ་དགོས། ཨི་དུས་དེ་ཀ་བུ་མོ་ནས་དོན་སེལ་འདུག་བསམ་སྟེ་ཨ་མ་ཚོགས་པ་ཚང་མས་ལམ་བཅུག་དགོས་ཤེས་ཁག་ཅན་ཡིན་ནོག་ཡ་ལེ། ཡིན་ན་ཚུར་ལམ་ན་ཆོ་ཡོང་ཅེས་ཟེར་པ་ཕིར་གྱི་སྐུལ་ཅེས་པོ་ཁག་ཅན་ཡིན་ནོག། ཨ་མ་ཚོགས་པ་ཚང་མ་དེ་དེ་ཁག་ཅན་ནོག་ལེ། ཐོ་རེ་ཅི་ཏོང་ཞིག་ཆ་དང་ཕ་ལང་ནས་ཚོགས་པ་ཉོག་ས་ནས་ཚོགས་པ་ཅི་ཏོང་ཚོགས་པ་ཟེར་ནས་ཅི་ཏོང་ཞིག་ཆ་ན་ནི་ཚོགས་པ་ཨ་ཤ་ཀ་གང་དེ་ཡོང་མི་ཡོད་ལེ། ཡུལ་ལེ་མི་ས་ཚོགས་པ་ཨ་ཤ་ཀ་གང་སྟེ་ཀྱག་དེ་ནི་དེ་རིང་དུས་དེ་ཀ་ཚོགས་པ་ཚང་མ་ག་རུ་སོང་སྟེ་ཀྱག། འོ་དེ་ཚོགས་པ་ཚང་མས་དེ་རིང་མི་འུར་དེ་ལམ་བཅུག་ཅེས་ཟེར་ནོག་ཡ་ལེ། དེ་ནི་དེ་རིང་ང་དེ་ང་ཞིག་དེ་མ་སྟེ་ད་ནི་དེ་འོང་ཞུ་ཅེས་ལ། དང་ཚུགས་པ་ག་རེ་བཞུགས་ས་ནི། ང་ཞ་རྟ་གཅིག་དང་མཉམ་པོ་བུ་ཚ་ནང་བུ་མོ་རྟ་གཅིག་དང་མཉམ་པོ་ནི་མང་ཆེ་བ་ནི་བུ་མོ་ཐོན་ཏེ་དེ་ཟ་ན་ཐོན་མེད་པའི་ན་ཇུ་ཡིན་ན། དེ་རིང་ང་ཞ་སེམས་པ་སྐྱོ་མོ་དེ་བ་རག། ངེ་ཞ་བུ་ཚ་ཚང་མ་རོགས་ཟ་སྟེ་སྐྱོད་དགོས་ཤེས་ཁག་ཅན་ཡིན་ནོག་ཡ་ལེ། བུ་ཚ་ནང་ཕེ་མོ་ཕེས་ཏེ་མ་བཞུགས་ཡི་བོ་ཨི་ལེག་ཤན་ནི་ཟུག་ཞིག་ཡིན་མན་པ་སང་མཉམ་པོ་ང་དང་ཚང་མའི་འདོད་དོན་ཡིན་པ་སང་མཉམ་པོ་ངེ་ཞ་ཚང་མ་རོགས་ཟ་སྟེ་སྐྱོད་དགོས་ཤེས་ཡིན་ནོག་བསམ་མ་རག། ཅི་ཡ་ཞུ་ན་ང་དང་ཀི་ཧ་ལ། ང་ཞ་བུ་མོ་ཚང་མ་ཡོད་ཨ་ཅི་དང་བུ་ཚ་ཚང་མ་རྒྱལ་བ་འདུག་ཡིན་ཟེར་ཤེས་སང་ཚ་གི་ཤི་ཀག་སོ་འདུག། ཅི་ཡ་ཟེར་ན་བུ་མོ་ཚང་མ་ནམ་ནམ་ཅི་ཡོད་ན་ང་ཞ་མཉམ་པོ་ཡོངས་ཏེ་ནོག། དེ་པས་ངེ་ཞ་ག་ནས་བཞུགས་ཏེ་ན་ངེ་ཞ་ཚང་མས་རོགས་མཛད་བཞུགས་ཏེ་ང་ཞ་ཨ་མ་ཚང་མའི་ཆོག་ངེ་ཞ་བུ་ཚ་མཁན་པོ་ཟབ་མོ་བཞུགས་ཏེ་ཀྱག། བུ་ཚའི་ང་མི་འདྲ་ཡ་ཟུག་དྲག་པོ་བཞུགས་ཏེ་ཀྱག། རྩལ་དྲག་པོ་ཅན་དང་དེ་ནས་ཡོན་ཏན་ཐོན་ཏེ་རི་ཊ་ཡར་སྐྱོད་ཁན་ནི་ཨོ་ཕི་སར་དང་སྙན་ངག་མཁན་ན་མཁས་པ་ནང་དེ་ནས་མང་ངེ་མང་ངེ་མང་པོ་བཞུགས་ཏེ་ཀྱག། ཚང་མ་ཨ་མ་ཚང་མ་དང་མཉམ་པོ་རོགས་མཛད་བཞུགས་ཏེ་ཉ་ལེ། དེ་ནས་ངས་དག་ས་ཨི་ཀ་བཞུགས་ཏེ་ཀ་ནས་ཕྲུ་གུ་ཚང་ཀ་ལ་ད་སྙིང་ཐག་པ་ནས་རྗེས་སུ་ཡི་རང་དང་ཐུགས་རྗེ་ཆེ་ཞུ། ཁོ་ཚང་ཀ་ང་ཏོག་ནས་ལངས་ཏེ་ཆུ་སྐོལ་བཏང་ཅེས་དང་ཅི་ཚང་མ་ཅོ་ཐོང་ཅི་དང་ང་ཏང་སེམས་ན་བཟོད་པ་མི་ཡོང་ཅེས་སེ་བཟོད་པ་མི་ཟུག་མི་ཐུབ་ཅེས་སེ་འདུག་ང་འདུག་ཡ། ཡི་ཕྲུ་གུ་ཚང་ཀ་ཁོ་རང་ཁམས་པའི་ན་འདུག་སྟེ་སློབ་སྦྱོང་ཅོ་ཅེས་འདུག་པ། ཨི་ཀ་དེ་རིང་ཁོང་ནས་མ་འོངས་པ་ཚང་མའི་ཕི་ཡ་ཁོང་ནས་ཨི་ཀ་དེ་རིང་མ་ནས་ཕྱག་ལས་མཛད་ཅེས་པོ་མཐོང་སྟེ་ང་ཏང་ཨ་ཅེ་ནོ་ཚང་མ་དེ་ནས་བདེན་པའི་ནང་རུ་ཡོང་དགོས་ཤེས་འདུག། འོ་བརྒྱལ་རིག་ཡོད་འགྲོ། འོ་བརྒྱལ་ཟེར་ན་ད་དེ་སང་ནི་འོ་བརྒྱལ་ཞིག་མེད་རག་ཡ་ལེ། ང་ཏང་ས་ཅིག་དང་མཉམ་པོ་ང་ཞ་ཞག་མ་གསུམ་ཁར་ཇི་མ་ཟ་ནང་བུ་མོ་ཞིག་ཡིན་ནང་དེ་ཙམ་ཞིག་ཨེ་ནར་ཇི་རག་ཡ་ལེ། ཅང་ཆ་མེད་རག་ཡ་ལེ། ང་ཏང་དེ་ན་ཆུ་ནང་ཚ་བའི་ཀ་ལེ་ལབ་ཞ་སལ་ཁན་དེ་ཀ་འགྲུལ་པ་སང་ན་མ་ཧྲན་ཏེ་ཡོང་རག། དེ་ནི་ཉེ་ཞ་ཚང་མ་འོ་བརྒྱལ་ཅིག་མ་སྐྱོད་ད་ལ་ཚང་མ་སྐྱོད་ཅེས་མཛད། དེ་ནི་རྟིང་མཇུག་པའི་ཀ་ཡང་ཚར་ཐོག་སུ་ཐོག་སོང་ད་ན་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ།